ܩܘܦ. ܩܘܦ. ܩܕܝܠܐ. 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 ܐܗܐ. ܐܗܐ. ܫܟܠܐ. ܫܟܠܐ. ܕܩܕܝܠܐ ܝܠܗ. ܩܕܝܠܐ ܝܠܗ. ܩܕܝܠܐ. ܩܕܝܠܐ. ܕܬܪܥܐ. ܕܬܪܥܐ. ܕܒܝܬܐ ܝܠܗ. ܒܝܬܐ ܝܠܗ. ܟܠ ܬܪܥܐ. ܟܠ ܬܪܥܐ. ܐܝܬܠܗ. ܐܝܬܠܗ. ܩܕܝܠܐ. ܩܕܝܠܐ. ܩܘܪܣܐ ܝܢܐ. ܩܘܪܣܐ ܝܢܐ. ܡܢ ܦܪܙܠܐ. ܡܢ ܦܪܙܠܐ. ܘܢܚܫܐ. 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 ܘܩܝܨܐ. ܘܩܝܨܐ. ܐܢܫ̈ܐ. ܐܢܫ̈ܐ. ܐܝܬܠܗܘܢ. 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 ܪܒܐ. ܪܒܐ. ܩܕܝܠ̈ܐ. ܩܕܝܠ̈ܐ. ܩܕܝܠܐ ܓܪܓ. ܩܕܝܠܐ ܓܪܓ. ܦܐܫ. ܦܐܫ. ܚܘܡܝܐ. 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 ܘܢܛܝܪܐ. ܘܢܛܝܪܐ. ܒܚܕܐ. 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 ܕܘܟܬܐ. ܕܘܟܬܐ. ܨܦܝܝ. ܨܦܝܝ. ܕܠܐ.